နေဒေါ့ꩻတောအခရာႏ တဗုဒ္ဓဘာသာနီလိုမျိုꩻ ဟဝ်ကုဲင်ကျောင်ꩻကျိုꩻယံကသေ့ꩻ သာသနာယံလီအွဉ်ႏတေလူႏ ကောင်မူႏစီႏတီႏသွူနေလောင်ꩻ နထတ်တောအပေါင်ꩻ မွေးတောမျတ် ဥတ်လုံအွဉ်ႏခြပ်ထမကာႏ ခင်ႏလမ်းသေချာသထုံကို ကီလဖွိုꩻထိုအပေႏပေါင်ꩻ 373 ပီနော်လောင်ꩻယံသေဗာႏ ခွန်တန်မနုဿဟာတဲသေခါ နတွမ်ႏဖူးဝေးအမြာႏ ကွတ်မွန်းလွေꩻ ပေါခမ်းကိုသထုံနေ နသတင်ꩻဟောမ်လဲစတိုတာႏ ထုဲင်ꩻယွန်လင်ထွာခဲတဲ့ပါ စေတီႏဘွဲ့ခါသီကျာဖန် ဟဲ့သွေစယန်စေတီႏမျတ် ယိုနခွန်တန်လက်ထက်မနုဿဟာ ဝေင်ꩻခမ်းထွာဗာႏဧကန်တာႏ အာဆုကွီလွဘရာငါ ဂေါတမဗွေခါဗျာဒိတ်ဖေႏ အဆင်ယံပေယိုမာငါ တငတ်ပါတဲင်ခါဗွေတဝ်နမ်း ကုင်အီထီခမ်းထွာဟော်ခမ်း တွမ်ႏအဒေဝီနင်ꩻမူဟော်တန်ကို သထုံခမ်းကိုပျော်တသေ့ꩻ ခြုဲင်းနယ်ဒေါ့ꩻဖေႏအကျောင်ꩻလမ်း တယံသေလွဝင်ꩻမူတွမ်ႏခို ရန်တကုင်တန်ကို သဲင်တေယင် သွေတကုင်ပရနမ်စေတီႏမျတ် ဥတ်အင်အွဉ်ႏခြပ်နဝ်ꩻတအာ ဖိုးဒင်သဒျာလိုခမ်းကောင် တမီခိုအုံဒေါင်လင်တဲငီနေဝွေꩻ စွုမ်ႏဟာစွုမ်ႏနီကမွန်ပျော် တဒေါ့ꩻရီငါတောဖေႏပုစ္ဆာ ခမ်းကောင်သဒျာနီလိုစွိုး တနကာဝိဇ္ဇာလိုမျိုꩻနီဇာတိ သုဝဏ္ဏဘုမိဝေင်ꩻသထုံ ကောင်တနကာရုံပအိုပူ ခွဲဗာႏဝင်ꩻယိုသရေငါ ကျောင်ꩻလမ်းခရာထင်သေစဲင် တဲငါငီထဲင်ဖရာတန် ဘွဲ့မိဉ်ႏအွဉ်ႏဖန်ဆွေအွဉ်ႏပလုံ ဖန်တောရန်တကုင်သွေတိကုင် မူမောင်နင်ꩻခွန်ယံကသေ့ꩻ 336 ပီထွူနေလောင်ꩻ ဆုဲင်ဝဲယံတောင်မစဲင်စဲင် ခြုဲင်းငါဒေါ့ꩻထဲင်ယိုတမျိုꩻ ရန်တကုင်ပကိုတရောပ်တန် သုပ်ငါလွေꩻဖျင်ယိုတအာ တွိုႏမွေးကောင်ခါခင်ႏလမ်းကြောင် အီပါထုံမောင်ဒုံထိတ်ထန် တဝိဇ္ဇာခွန်သဲင်ဖျော်လင်လွဉ် နဂါးမူထင်အွဉ်ႏတဲငီဝင်ꩻ စေတီႏလုံခမ်းမျသပစ် လယင်ဗျာဒိတ်အွိုနဝ်ꩻကို ထွာငါကောင်ထိုသံသေချာ ထူဆန်ငါငါကောင်တန်လောင်ꩻ လုံအဝ်ႏတမောင်သံတရေ နဝ်ꩻလဲ့တဲသေယင်တဆူ ထီခမ်းဒင်လူမူတွမ်ႏခို ဘွဲ့တောဖရာမိဉ်ယိုကျိုက်ထွူရိုꩻ တလူယိုတွမ်လိုသထုငီနေဝွေꩻ ဝန်ဆုဲင်တနီယိုအတာႏ ဂေါတမသာသနာ 5000ကို 2500 နော်ယိုမိဉ်ႏထဝ အီတဲဒွိုန်းကစေတီႏခမ်း ထတ်တောမွေးတောဒျာရင်ထမကာႏ နဂါးဝိဇ္ဇာအီပူပေါင်ꩻ အခြဲမ်တရျာဖရာလောင်ꩻ အီတဲဖျင် နဝ်ꩻမယိင်းတန်ကျော်ခင်ဖာ ယိုနတူနဲမဒါယိုတကိင်နေဝွေꩻ ယံကထွာကေတုဝတီဝေင်ꩻသေကျာဖန် ယံကထွာဖရာတန်တနမ်ဟဲ့ သာသနာထဝတဲတဲအီပေါနော် မေတ္တာငဝ်ခေါဒေါ့ဟွိုန်သေ ယိုနသထုံယောင်ရေခွန်ယနေ အတိတ်အဝ်ဖေႏတဲဖရာ ယိုတပေါင်အဝ်ခါတဲစေတီႏ ခွေနာယံထီနဲသောင်သာ တငတ်ပါတဲင်ခါအွဉ်ဗွိုနမ်း ပတိရူပခင်လမ်းဖရာပေါ သင်မွိုကမ်ကောအထိင်မတ် နေင်ႏငန်ချာသာလွဉ်အပ်ကျော်ခင်ဖာ 129 ပီဒျာအဝ်တောင်တောင် ဆုဲင်ဝဲအလောင်ခွန်ဧခန်း ဝင်ဟဲဖရာထမ်းအီပေါဖျင် မေထိုမိုးပျံအီထွာဗာႏ 2554 ဗာႏအခါကို ပေထွာနော်ဖူးခိုသယံရျူႏ ပေထွာနော်ဖူးမူသယံရောင် တဲမုမ်တသင်ကောင်တန်ကို မိဉ်ပေါက်ပေါယိုယံထီဗာႏ အမွိုန်ဝင်ꩻယား ယံပါငီး 14 ဒင်ႏထီး ယံပါရဝ်း အုံဖွီမွိုန်တဝ်း အခိန်ႏတွိုႏ ယိုနံဖွီမွိုန်တဝ်း အခန်ရော့ တနဝ်ꩻထင်ႏတသျောက်တွို့တွမ်ႏကွဉ် ကဲလို့ထမ်ႏစွဉ်ႏ ခမ်းဖါလောင်း ကဲလို့ပါကြောင်း ခမ်းဖါကို တရျားပိုင်တပါး ယိုလိုမျိုꩻဖုံႏ အီလွဉ်စွိုꩻပြုံ အဝ်ႏထွားထွား စေတီကိုနာ ဟံႏအီအန် ဒုံသွူမောင်ခမ်းယိုတအာ ဟိန်းမဝွန်တာႏတခြာကို ထုံခမ်းတန်ယို အီတလွိုန် လိုꩻကောကယုမ် အီပါငီး အလောင်းဆွေခမ်းဒင်ႏထီး ပွယ်ꩻမဟာ မခအင်တာလင်စွဲကို နဂါးမူႏယို လင်ကုံညီး ဝိဇ္ဇာစောကီးထိန်ထွား လက်မှတ်စက်သာဖီပလူ တာဝန်နေစူမာဖီဒျာႏ ဂေါတမသာသနာ 5000ကို 2500 နောယို သီကျာထွား သွဉ်နေပညာဒေါ့ပင်မျိုꩻ တနွို့ပူနေလိုသညင်ငါ ဆာငါဒေါ့ဗာႏ အဝ်ႏကိုက်ကား ဆဲသုတ်ဗုဒ္ဓစေတီခမ်း 475 ရင် ယံသီချာ တုနိုင်မာဒါ လိုစွန်ထင် နာယိုတွမ်ႏဗင် ဝင်မထွား ယံတောင်ရာသာ ဝင်မထီ တာဝန်မာငီး ဟံႏတန်ယို မူနဝ်တွမ်ႏခို ဗွိုန်ဗွိုန်ဝင် တအင်ထောက်ထင်လင် ငါတန်ယို သမင်အကို အဝ်ႏတင်ႏသျာနေဟွေး ပင်စဝ်ဖရာသာသနာ ထဝလွိုလဲဉ်းဒျာႏ သီကျာထိန် ခမ်းထီအီငိမ်အခါကို ဝိနည်းသတ္တဝါယို မောဒုက္ခ အင်တဝ်သီလလဲဉ်းထန်ညာ ယိုနခွဲတဝ်ဖရာမိတီသျင် လဲဉ်းညာဝိင်ဝင်တရယန် ခွဲတဝ်ခွန်တန်သအီပေ ကျုံတဝ်သမဏေသအီနွေ အင်တဝ်ကောစွဲတလေဘွာ ချင်သီနဝ်အီဆာ ကီဘွာနဟိုခိုအဆာ ဝိဇ္ဇာနဝ်အုံဒျာႏကောင်ထူထွား ဖါချင်းဖါသား ငါချင်းငါသား လူချင်းလူသား ခန်အီထွား ခမ်းခန်အီထွား နီပအိုဝ်ႏဘွာလိုသတိ သာတန်အီခေ ခမ်းဖါလောင်း တလစ်ချင်းငတ်ကောင်း မွူးနီပေါင်း ချင်သီအုံရောင်ကုအဟေ ပအိုဝ်ႏရသီတမ်ခိုမျတ် စုလဲမွူးနီ သာသနာအတာအီသင်ဖျင် မေတ္တာခမ်းတန်ဝေဗွေလွူ လွတ်ကင်အတုပအိုဝ်ႏပေ တလွတ်ကနခေတနီခါ အာထျလန္တယာ အနာနဝ်ကတ်ကူ အကတူနဝ်ဟိုပုံ အနုံထိုင်ခမ်း အနမ်းကောင်ပန်တင် အခင်းနောင်တဘင် အသိုထင်ကင်မွိုင် လိုမွိုက်လိုရွိုင်အီထူမာ နေငန်းချာသာလွဉ်ကူငီ ဥတုရာသီကသမ်ဟဝ် တချဝ်လီလင် မန်းခမ်းနေငန်း ပအိုဝ်ႏတန်အီအုပ်ချုတ် ထီထုက်မွိုင်တွမ်လာထွာထျာ တန်ထဝ်နအဝ်ႏကုငါ ယိုတန်ထဝ်ခွာအဝ်ႏကုဖြောင်း တန်ထဝ်မောင်အီကျူထာ တဗွေစဝ်သီကျာလင်တောင်ပလန် တမွိုးရဝ်ယိုမွိုးထန်အဝ်ႏသီသီ တလာဆန်ကူလာလီအဝ်ႏထီထီ သာသနာခုခရီအီထူမာ လိုကောယာသာတချန်သီ จิงนะบุกทะพระราเสียง တလူခမ်းရပ်ရပ်ခွင်သီကျာနေ ယွကလင်လေဟောတရာ จิรัมทิดาตุสัพธัมโม ခွေဖရာသာသနာယိုနော 5000ကို 2500 အမီလွေဒျာတာ ယမ်ထွာသီကျာသာသနာနထွာထိန် ယမ်ထွာခုဝိင်ခမ်းတခြာ သာသနာချစ်ငါရိကမတေ အွဉ်ဗေင်အရေထွာထိန်ကို မနုဿာလိုပိုပေနုတ်ငါ လဲင်ခါနနုတ်မုရုတနော သီတဝ်ရသာခွန်အီသင် ယိုနခြဲရယင်တမင်အုအစ သာထုံရပ်မမနုခါ ခွန်စဝ်ရာဇာဥပ္ပခမ်းထီ ပအိုဝ်ႏနာနီ တောင်လူပေ၊ မီးတွက်အင်ခေ ကွတ်မွန်းလွို။ သမဲင်အကို အဝ်ႏတင်ႏသျာ၊ ဖေႏသွံပုံနဝ်ꩻ ရာႏအဝ်ႏတဘူ၊ ညောင်ရွေကတူ အဝ်ႏတကျို၊ ခြုဲင်းနယ်ဒေါ့ꩻလို့ယံသေနာႏ၊ ခွန်တမနုခါ ဝင်ꩻမျော်လာ၊ မန်းမဲင်မူႏအွိုန်သမျော်စွုမ်ႏဟာ၊ တတ်နွောင်ꩻတဝ်းခြာ ဝင်ꩻသိမ်ꩻထူႏ၊ ပိဋကတ်ကတူနဝ်ꩻလဲ့ ပါ ဒင်ႏစွဉ်ႏဆင်ꩻဗွာ ဝင်ꩻအီသဲင်ꩻ၊ တခွန်မန်းတလဲင်ႏနော်ရထာ၊ ဝင်ꩻအခန်ႏတွိုႏဒျာႏ စင်ꩻမတဝ်း၊ သွဉ်းသီးခွန်ကျော်ထဲ့ဗာႏထောင်ႏ၊ တခြိုꩻလက်ဆောင် ဝင်ꩻထူႏလော့ꩻ၊ ဝင်ꩻသဲင်ꩻအွဉ်ႏစုအပကံႏ၊ နီခွန်ကျော်ထိတ်ထန်ယူႏသကို လောင်ꩻဗာႏမွေးဖရာꩻသွမ်ꩻယိုအတွက်တာႏ၊ သပီငါငါ တအဲဉ်ႏတဝ်း၊ ဒါနီကျော်ကျော် အီလချာ၊ ပိုလီစွိုꩻအာအုံပေထွား၊ ပအိုဝ်ႏမူႏပီလောင်ꩻယောင်ꩻဆာ အီပေါထန်ႏ၊ နသွဉ်းနင်ꩻထာꩻကျံႏပလွိုတဝ်း၊ မော့နဝ်ꩻခွန်ကျော်မနုခါ ဒေါ့ꩻသေခါဗာႏခွေသွဉ်းယို ထောင်ႏမူႏချုတ်ကိုအပကံႏ၊ ပအိုဝ်ႏထုင်ꩻစံႏလွဉ်နုဲင်းယို တောလမ်းဝင်ꩻခိုဝါခို တနီတွင်ꩻ၊ တမန်းမဲင်ဒျာႏရင်ꩻဖူးမူးနေား၊ မေတ္တာငဝ်းခေါ ဒေါ့ꩻဟွိုန်သေ၊ နအွဉ်ႏသွော့အာရေꩻပအိုဝ်ႏတာႏ၊ 2500 မာꩻတငါ၊ ပအိုဝ်ႏတဲင်ခါ အီမျော်မန်း၊ ပအိုဝ်ႏမူႏပီတောလမ်း မန်းလိုꩻတန်၊ မျော်လိုꩻမျော်စင်ꩻနဝ်ꩻတလဲင်ႏ၊ အဲဉ်ႏတဝ်းတူပြဲင်ႏနီလိုꩻမျိုꩻ၊ ဖုံႏတွမ်ႏတမ်ႏခိုမထွားသွူ၊ ဟံႏမျော်လိုꩻမွန်ဥပမာ၊ ခွန်တန်ရာဇာနဝ်ꩻတဖြာꩻ တဝွတ်လီထာꩻမာꩻဆွိုက်မော့ꩻသွူ၊ တဲင်တဝ်းအထွူ အဝ်ႏဝေဖန်ႏ၊ ယိုနဝ်ꩻအလောင်းခွန်သျင်ꩻမိဉ်ႏနောင်ꩻတာႏ၊ အောင်ႏသာလိုꩻကျမိဉ်ႏထင်ႏကွေ၊ မွိုင်မွိုင်ဖွီဖွီ ဝွေꩻမာꩻဖေႏ၊ တနေးယံကီကလဲဉ်းချာ၊ သာထုံႏလဲင်ႏဝါ ဝွေꩻသီးမာꩻ၊ နပိုလဲင်ႏကား ဝွေꩻသီးယား၊ မိဉ်ႏယနာꩻနကိုသချာနော်။ ယံကာထိုမာꩻ ဝွေꩻသီးကျံႏ၊ ယိုနနွောင်ꩻတဝ်းဖုံႏကံႏတွိုႏယိုခါ၊ အီႏဖေႏချာဗာႏယိုတအာ၊ အီႏဖေႏချာဗာႏယိုတကိင်ꩻ၊ နကာႏထင်ႏဝိဇ္ဇာထွား၊ အဲဉ်ႏတဝ်းခိုလျားဖေႏတွမ်ႏရန်ႏ၊ တွိုႏဗာႏအမန်ꩻသွူနေဩ၊ တောင်ꩻသေခါနော်မူႏတွမ်ႏမောင်း၊ အတိတ်တပေါင်ꩻငဝ်းအိုတန်၊ ရာဇဝင်ခန်ꩻအဝ်ႏအထွူ၊ ပအိုဝ်ႏတောင်လူသမဲင်ဖေႏ၊ နောင်တန်နီꩻကေꩻဝင်ꩻအီႏတဲႏ၊ တေလဲဉ်းမွူးနီꩻ၊ ဗော်လဲဉ်းသွူနေမာꩻပေါရော်၊ ဝင်ꩻအီႏအပ်ချာနီတခြိုးမာꩻပေါည အခိန်ႏတွိုႏလဲဉ်း။ ဒိန်စာယွယွ ယံကာႏစဲင်း၊ မွိုင်ပျိုကိုလဲင်း နောင်ဟဲင်းယွိုး၊ သီးသဲင်ꩻကောဖျင် ပင်ကွုမ်ထူႏဆောင်း၊ ဆောင်းပြောင်းပွတ်ꩻဆွော့ တမော့ဟော်ဟွိုးနုဲင်း၊ တရဲးထွူကွီ တခွီဟွဲဟိင်း၊ ထီသိမ်းဒင်ႏထီ တောင်ႏကီꩻပလဲတဲင်း၊ ဆုဲင်ꩻတလဲင်ႏမနီအီႏသေ၊ မွူးလာအီႏလေနီပျိင်လောင်း အလေလဲဉ်းကရိုꩻ ပိဋကတ်အီႏဖောင်းနီစူကို သွံဖုံႏပိဋကတ်ယို အီႏထင်ႏသျာနေဝွေꩻ၊ ကတန်နဝ်ꩻ ရာႏကျော်ကင်ႏဖား ပမုဲင်မိဉ်ႏဒါႏ ပမုဲင်မဲ့အီႏလေ၊ ပမုဲင်မိဉ်ႏသေ ပမုဲင်ဖုံႏအီႏထန်ႏ၊ ကျော်သွူနေငန်ထိုတသင်ႏ ဗွိုန်ပီလာဆန် မိုလောင်ꩻဆာအဝ်ႏခူ၊ နပအိုဝ်ႏတောင်လူနီယိုယား အာဒျာႏမေတ္တာလွူးအီႏနမ်း၊ နကာႏဝိဇ္ဇာတောလမ်းထွာပအိုဝ်ႏ၊ ကျိုးခန်ထင်ခိုယူႏဆုံဆုံ၊ ခွေသွဉ်းမော့ပုညလုံဖေႏသတိ၊ တနီꩻထာꩻစိစိနေသောင်သာ အင်္ဂလိပ်နဝ်ꩻမွူးဟာ ကလဗွာမွူးပြေး ချင်ꩻသေမွူးနွို့ ကေယိုဟိုခိုအာဆာ မွူးတွမ်လာအီႏထန်ႏ စဲင်းနီ သေချာမနကာ တမေတ္တာ မေတ္တာ။